ଆଜି ଆମେ ଦେଖମା ସୋନପୁର ମଙ୍ଗଳବାର ବଜାରର କପଡ଼ା ମାର୍କେଟ। ଇନେ ବହୁତ କମ୍ ଟଙ୍କାରେ କପଡ଼ା ମିଲି ଯାଇସି। ଯେନ୍ କପଡ଼ା କି ଦୁକାନରେ ଯେନ୍ ଜିନ୍ସ ପ୍ୟାଣ୍ଟ 1000ରୁ 1500 ଟଙ୍କା ଭିତରେ ମିଲସି, ସେହି ଜିନ୍ସ ପ୍ୟାଣ୍ଟଟା ଏଠାନେ ମାତ୍ର 300 ଟଙ୍କାରେ ମିଲି ଯାଇସି। ଯେନ୍ ସାର୍ଟ ମାନେ 1000ରୁ 1200 ଟଙ୍କା ମିଲସି, ସେହି ସାର୍ଟ ମାନେ ଏଠାନେ ମାତ୍ର 50 ଟଙ୍କାରେ ମିଲି ଯାଇସି। ଆପଣମାନେ ଦିନଟେ ଆସୁନ୍, ଦେଖୁନ୍, କିଣିକି ନଉନ୍, ବହୁତ ବଢ଼ିଆ କପଡ଼ା ମିଲି ଯାଉଛି। ବ୍ୟାଗ୍ ଯେନ୍ଟା ଆପଣମାନେ ଦେଖୁଛନ୍, ବ୍ୟାଗ୍ 200-250 ଟଙ୍କାରେ ବହୁତ ବଢ଼ିଆ ବଢ଼ିଆ ବ୍ୟାଗ୍ ମାନେ ମିଲି ଯାଇସି। ଦୋକାନରେ ଇ ବ୍ୟାଗର ମୂଲ୍ୟ ମାତ୍ର 400ରୁ 500 ଟଙ୍କା, ହେଲେ ମାର୍କେଟକେ ଆସଲେ 200ରୁ 250 ଟଙ୍କା ଭିତରେ ପାଇପାରବେ। ଇଠାନେ ଏବେ ଦେଖମା କି ବିହା ସିଜନ ଚାଲିଛେ, ପନିପରିବା ବହୁତ କମ୍ ରେଟ୍ରେ ବି ମିଲି ଯାଉଛେ ଏଠାନେ। ପନିପରିବା ରେଟ୍ ଏରିଆ ବାଇଗଣ, ଟମାଟୋ କହିଲେ 10ରୁ 20 ଟଙ୍କା ଭିତରେ କିଲୋ ପିଛା ମିଲି ଯାଉଛେ। ଇନେ ବହୁତ ସାରା ବହୁତ ଜିନିଷ ମାନେ ମିଲି ଯାଇସି, ବିହାତି ସାମାନ ବହୁତ ଜିନିଷ ମିଲି ଯାଇସି। ବାହାର ଆଡ଼ୁ ବହୁତ ବେପାରୀ ଏଠାନକେ ଆଏସନ୍, ଯେନ୍ଟା କି ବିହା ସାମାନ ବୋଇଲେ ପଲଙ୍କ, ଗଡରେଜ, କୁଲର, ଫ୍ରିଜ ସବୁ କିଛି ଇନେ ବିକ୍ରି ହଉଛେ। ଖାଉଟି ସାମାନ ସବୁ କିଛି ଅଲରେଡି ସବୁ ବିକ୍ରି ହଉଛେ ଏଠାନେ। କପଡ଼ା ମାର୍କେଟ ଦେଖମା ବୋଇଲେ ସମ୍ବଲପୁରୀ କପଡ଼ା ବହୁତ ଶସ୍ତାରେ ଦେସନ୍ ଏଠାନେ, ଯେନ୍ଟା କି ବଡ଼ ବଡ଼ ଗୋଦାମ ମାନେ ଏଠାନେ ଅଛେ। ଆପଣମାନେ ଆସୁନ୍, ବିହା ସିଜନ ଚାଲିଛେ, କପଡ଼ା ନେବାର ଅଛେ ବୋଇଲେ ସମ୍ବଲପୁରୀ କପଡ଼ା ବି ଏଠାନେ ବହୁତ କମ୍ ରେଟ୍ରେ ପାଇଯିବେ, ଯେନ୍ଟା କି ଡିସକାଉଣ୍ଟ ଅଛେ। ଇଏ ଦେଖମା, ଆଗକେ ଗଲେ ଆମେ ଟିକେ ଦେଖମା କି ଏଠାନେ ଯେନ୍ ଜିନିଷ ମାନେ ଅଛେ, ଆମର୍ ଛୁଆ ଦିନ କଥା ମନେ ପଳେଇ ଆଏସି, ଯେନ୍ଟା କି ହାଟେ ମିଲସି ଖାଇବାର ଖଜା ମାନେ, କଂସା ସାମାନ ବହୁତ ବଢ଼ିଆ ମାନେ ମିଲି ଯାଉଛି। ଆଜିର ଭିଡ଼ିଓଟି ଆପଣମାନଙ୍କୁ କେମିତି ଲାଗିଲା? ଭିଡ଼ିଓଟି ଭଲ ଲାଗିଲେ ଗୋଟେ ଲାଇକ୍, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବି। ହଁ, ଯଦି ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍, ତାହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବି। ରହୁଛେଁ, ନମସ୍କାର।